ໂດນັລ ທຣຳ ບອກໃຫ້ເຈົ້າຕ້ອງໃຊ້ 64 ພັນລ້ານໂດລາ. ຖ້າເຈົ້າບໍ່ມີເງິນໃຊ້ ເຈົ້າຕ້ອງມີອັນໜຶ່ງອີກ ສາລະພາບຊະ. ແລະ ບາດນີ້ເຂົາຈັບໄດ້ອີກເລື່ອງການມາເອົາໄວຣັສ ເອົາພະຍາດມາໃສ່ ສະບາຍດີໂຮມແຈກ. ນີ້ແຫຼະພີ່ນ້ອງ ຈີນໃນເວລານີ້ກຳລັງເຈີບັນຫາ ແລ້ວກໍສົ່ງເງິນມະຫາສານເຂົ້າໄປໃນສະຫະປະຊາຊາດ, ສົ່ງເງິນມະຫາສານເຂົ້າໄປຢູເນສໂກ, ສົ່ງເງິນມະຫາສານເຂົ້າໄປໃນມະຫາໄລຂອງອາເມລິກາຕ່າງໆ. ໂດນັລ ທຣຳ ຈັບຕາເບິດ, FBI ເຂົາຈັບໄດ້ເບິດ, CIA ເຂົາຈັບໄດ້ເບິດ. ບໍ່ລອດສາຍຕາເຂົາເດ້. ແລ້ວກໍໄປປຸກປັ່ນຄົນເມັກຊິກັນໃຫ້ລຸກຕໍ່ຕ້ານອາເມລິກາ, ໃຫ້ລົ້ມລະບອບທ້າວທຣຳນີ້ລົງ. ເຂົາກໍຈັບໄດ້ອີກບາດນີ້. ແມ່ນຈີນມາສົ່ງເມັກຊິກັນຢູ່ເບື້ອງຫຼັງ. ນີ້ ໄປໃສລະບາດນີ້? ຊິໄປໃສບາດນີ້ນະ? ບັກສີຕາຫິບ ເສັດບາດນີ້. ຊິຈັບມືກັບບັກປູຕິນສູ້ກັບອາເມລິກາສົງຄາມນິວເຄລຍ. ອາເມລິກາກໍບໍ່ຢ້ານບາດນີ້. ອາເມລິກາບໍ່ຢ້ານ. ເຂົາຢາກໃຫ້ຈີນກັບຣັດເຊຍນັ້ນລວມຫົວກັນສູ້ອາເມລິກາ. ສົງຄາມໂລກຄັ້ງທີສາມ ໃຜຢູ່ໃຜໄປ ໃຜລອດໃຜຕາຍໃຜຍັງ? ກ້າບໍ່? ຣັດເຊຍຕອນນີ້ ໄປເບິ່ງຣັດເຊຍຕອນນີ້ເດີພີ່ນ້ອງເດີ. ຣັດເຊຍໃນຕອນນີ້ຍ່ອຍຍັບ. ໂຮງງານ S-400 ໝຸ່ນອາບລາບພີ່ນ້ອງ, ໝຸ່ນລາບຄາບ. ໂຮງງານຜະລິດ S-400 ເດ້ພີ່ນ້ອງ. ນີ້ ຈີນຊິຕາຍໃນໄວໆນີ້ແຫຼະ, ໃນຕອນນີ້ແຫຼະ. ອ້າວ ສົມພອນ ມັນກໍເປັນແບບນີ້ພີ່ນ້ອງ. ໂຮງງານຜະລິດ S-400 ນັ້ນ ໝຸ່ນອຸ້ຍປຸ້ຍ, ຢູເຄຣນຈັດການ. ມັນເຮັດໄດ້ຈັ່ງໃດ? ໃນແນວໜ້າ ທຸກສິ່ງທຸກຢ່າງ ສະໜາມບິນ ມິກ-31 ລາບຄາບ. ມັນກຳລັງເກີດແລ້ວນ້ອງ, ມັນສະຕາດແລ້ວ, ດຽວນີ້ມັນສະຕາດແລ້ວ. ແຕ່ວ່າມັນຊິລາມອອກໄປຂະໜາດໃດນະ ເປັນອີກເລື່ອງໜຶ່ງ. ແຕ່ວ່າເລື່ອງສົງຄາມໂລກນະ ມັນສະຕາດແລ້ວ. ເຂົາສະຕາດເລີ່ມຈາກການຄ້າ, ເລີ່ມຈາກການພາສີ, ເລີ່ມຈາກໄວຣັສ, ເຂົາສະຕາດແລ້ວ. ດັ່ງນັ້ນຫວຽດນາມຈຶ່ງຫາທາງອອກໄວໆນັ້ນນະ. ວ່າ ຂ້າພະເຈົ້າກໍວ່າມັນເໝາະຈັງຫວະຢູ່ເດ້. ລຸງເອີຍ, ມື້ນີ້ລາວແດງເວົ້າຫຼາຍບ້າຢູ່ສະພາແຫ່ງຊາດ ມື້ທຳອິດລຸງ. ເຂົາກໍຫຼາຍໄປຢູ່ຫັ້ນແລ້ວ, ຂອງເຂົາບໍ່ມີອຳນາດ ພວກຜູ້ແທນນະກໍໄດ້. ລຸງເອີຍ, ຫຼານເອີຍ, ຜູ້ແທນລາວມັນບໍ່ມີອຳນາດ, ມັນໄດ້ແຕ່ເວົ້າຊື່ໆ, ໄດ້ແຕ່ຄິດຊື່ໆ, ແຕ່ອຳນາດມັນຢູ່ກັບບັກສອນໄຊກັບບັກທອງລຸນ ຜູ້ຊິປະຕິບັດຫັ້ນນະ. ຄັນບັກສອນໄຊກັບບັກທອງລຸນຕາບໍ່ສະຫວ່າງເລີຍນະ, ຍັງມືດບອດ, ຍັງບໍ່ເບິ່ງຫວຽດນາມເຂົາເຮັດນະ. ຫວຽດນາມເປັນຫຍັງ? ເຂົາຍອມເສຍປຽບ. ເຂົາຂໍໂທດ, ເຂົາຂໍໂທດ, ເຂົາຂໍອະໄພກັບຄົນຫວຽດນາມທີ່ໄລ່ໜີນັ້ນນະ. ເຂົາສາລະພາບໃດ໋, ເຂົາເປີດເຜີຍໃດ໋, ເຂົາເນລະໂທດໃດ໋, ເລື່ອງຄວາມຄິດນີ້ນະ. ເຂົາແກ້ໄຂໃດ໋, ເຂົາໃຫ້ຄົນຫວຽດນາມໃຕ້ມີສ່ວນໃນການພັດທະນາໃດ໋, ໃຫ້ຄົນຫວຽດນາມໃຕ້ເຂົ້າໄປປັກຢູ່ໃນຫວຽດນາມໃດ໋, ເພື່ອແກ້ໄຂບັນຫາລະຫວ່າງອາເມລິກາ ແລະ ຫວຽດນາມ. ຄວາມເຈັບຕ້ອງໝອງໃຈກັນນັ້ນ ບໍ່ຕ້ອງເອົາມາເວົ້າ. ເລື່ອງເກົ່ານັ້ນຕ້ອງສະສາງດ້ວຍການຣີແພ ດ້ວຍການປົວແປງ, ດ້ວຍການຍ້ອມນ້ຳໃຈ, ດ້ວຍການເວົ້າຄວາມຈິງ. ເຫັນບໍ່ລະ? ຖາມວ່າຫວຽດນາມເຂົາໄດ້ດ່າອາເມລິກາບໍ່? ເຂົາໄດ້ສາບແຊ່ງອາເມລິກາບໍ່? ເຂົາໄດ້ຕໍ່ຕ້ານອາເມລິກາບໍ່ດຽວນີ້ນະ? ແມ້ແຕ່ທຣຳຂຶ້ນພາສີ ຫວຽດນາມກໍບໍ່ໂອະບໍ່ເອະຈັກດີ້. ຫວຽດນາມມາທັນທີ, ມາຫາ President Trump, President, my President. ເຫັນບໍ່ລະ? ເຂົາມາໂລດ, ເຂົາມາເຄລຍໂລດໃດ໋, ເຂົາອາສາໂລດໃດ໋, ເຂົາຍອມເສຍປຽບແມ່ນບໍ່? ແຕ່ໄອ້ລາວນີ້ບໍ່ມີຫຍັງ, ຍ່າງເປັນປະທານປະເທດ ຄຶງ ໂອ້ຍ ເບິ່ງເພິ່ນເບັງ ປານອຶ່ງຢາງເອົາໂລດ. ອຶ່ງເຜົາກໍບໍ່ປານອຶ່ງຢາງ ພີ່ນ້ອງເອີຍ. ປານຂີ້ຄັນຄາກເບັ່ງເອົາໂລດ, ເບັ່ງຈົນຢາງແຕກກໍບໍ່ມີຫຍັງເກີດຂຶ້ນ. ບັກທອງລຸຍ ບັກທອງລຸຍເບັ່ງ, ເບັ່ງວ່າຕົວເອງໄດ້ລູກໃພ້ມາເປັນເມຍ, ເບັ່ງວ່າຕົວເອງໄດ້ເປັນນາຍົກຕະຫຼອດການ, ເປັນປະທານປະເທດຕະຫຼອດການ. ບັກທອງລຸນ. ແຕ່ວ່າຂີ້ແມວເຕັມກະດົ້ງ, ປະຊາຊົນຍາກຈົນ, ໜີ້ສິນອ້ອມຄໍ. ແລ່ນໄປໂມ້ຢູ່ຣັດເຊຍວ່າຊິສົ່ງທະຫານໄປສູ້ລົບກັບ ໄປຊ່ວຍຣັດເຊຍຕີກັບຢູເຄຣນ. ແຕ່ທາງບ້ານເກີດສົງຄາມລັບຂຶ້ນ, ຕີກັນ ຄ້າຍແຕກໄປສາມຄ້າຍ, ຕາຍໄປຫຼາຍຄົນ. ແລ້ວຈະມາປິດບັງຄວາມຈິງໄວ້, ມັນຈະເກີດສົງຄາມແບບນີ້ແຫຼະ. ມັນປິດບັງຄວາມຈິງ. ໃນປັດຈຸບັນນີ້ນະພີ່ນ້ອງ, ບັກລາວທອງລຸນຂີ້ຈີນຢ່າງດຽວແມ່ນ. ຈູສ່ຽວວ່າຈັ່ງໃດ? ຕອນນີ້ກຳປູເຈຍກໍຖືກສະຫະລັດຄວ່ຳບາດແລ້ວຄັບລຸງ. ແນ່ນອນ, ລຸງກໍບອກແລ້ວເດ້. ຮຸນມານິດເຄີຍໄປຮຽນອາເມລິກາ. ຄັນມຶງບໍ່ຍອມ, ມຶງບໍ່ຍອມກົ້ມຫົວໄປຫາອາເມລິການະ, ມຶງກໍມີແຕ່ຈິບຫາຍລູກດຽວ. ພີ່ນ້ອງຄົນໄທໄມ່ຕ້ອງລົບ, ໄມ່ຕ້ອງລົບກັບກຳປູເຈຍ. ສະໜັບສະໜູນອາເມລິກາແລ້ວ, ບັກຮຸນເຊນກໍຖອຍໄປເອງພີ່ນ້ອງ, ຖອຍໄປເອງ. ນີ້ແຫຼະ ມັນເປັນແບບນີ້ພີ່ນ້ອງ. ເຂົາຮ້ອງວ່າສົງຄາມພູມິລັດຖະສາດ ເສດຖະກິດ ການເມືອງນະ. ອັນນີ້ເປັນສົງຄາມໃໝ່ທີ່ເຮົາຈະຕ້ອງໄດ້ຝຶກຕົນຮຽນຮູ້. ໃນປີ 1962 ຄະນະຜູ້ແທນຕາງໜ້າພະລາຊະຈັກລາວໄປຂອບໃຈ ສປປ ຈີນ ທີ່ປັກກິ່ງ. ລັດຖະບານຂອງ ສປ ຈີນ ກ່າວວ່າ ນັບແຕ່ສົງຄາມໂລກຄັ້ງທີ 1 ເປັນຕົ້ນມາ, ສອງປະເທດບໍ່ເຄີຍມີການຜິດຖຽງກັນວ່າຊັ້ນ. ລຸງໂພວ່າ ແມ່ນ, ບໍ່ໄດ້ຜິດຖຽງກັນ, ແຕ່ຈີນກໍບໍ່ໄດ້ເຄີຍເຫັນເຮົາເປັນມະນຸດ. ຈີນເຄີຍແຕ່ສວຍໂອກາດ. ສຸດທ້າຍປະເທດລາວຊິກາຍເປັນແກວເປັນຂອງຈີນໝົດ, ບໍ່ເຊື່ອ ລໍເບິ່ງເດີລຸງ. ເຊື່ອແລ້ວ, ມັນເປັນແລ້ວດຽວນີ້ຫຼານເອີຍ. ແຕ່ວ່າຄົນລາວນັ້ນຊິຍອມກັນແບບນັ້ນບໍ່? ຊິເສີຍບໍ່? ແລະພວກມີການສຶກສາຢູ່ປະເທດຝຣັ່ງເສດຫັ້ນນະ, ອວດວ່າມີການສຶກສາຫັ້ນນະ, ໄດ້ເຮັດຫຍັງແດ່? ໄດ້ລວມຕົວກັນຫຍັງແດ່? ໄດ້ເວົ້າຫຍັງແດ່? ກະຮີບຟ້າວເຮັດເດີພີ່ນ້ອງເດີ. ພວກທີ່ເປັນປັນຍາຊົນຢູ່ໃນເມືອງຝຣັ່ງເສດວ່າຕົວເອງມີຄວາມຮູ້ນັ້ນນະ, ແລ້ວຢາກໄປສະໜັບສະໜູນຜະເດັດການຫັ້ນນະ ຢູ່ລາວຫັ້ນນະ, ພວກເຈົ້າຄິດໃໝ່ເດີ, ຄິດໃໝ່, ໃຫ້ຄິດໃໝ່ເດີ. ໃຫ້ຄິດໃໝ່. ເຂົາຂຶ້ນຢູ່ແລ້ວບັນຊີດຳ, ເຂົາບໍ່ໃຫ້ເຂົ້າປະເທດແລ້ວເດ້. ອາເມລິກາປະກາດບໍ່ໃຫ້ຄົນລາວເຂົ້າປະເທດເຂົາ, ເຂົາຂຶ້ນບັນຊີດຳ, ອັນນັ້ນແຫຼະບັນຊີດຳ. ຍ້ອນຫຍັງ? ແລ້ວເປັນຫຍັງເຂົາບໍ່ປະກາດບັນຊີດຳຫວຽດນາມ? ຫວຽດນາມບໍ່ໄດ້ຖືກປະກາດບັນຊີດຳ, ແຕ່ບັກລາວແດງຖືກປະກາດບັນຊີດຳ. ແລ່ນໄປອາໄສໂຊວຽດ, ແລ່ນໄປອາໄສຈີນ. ນີ້ແຫຼະພີ່ນ້ອງ. ເຄຊີວ່າ I never heard anything from Lao people in France ນະ. ຕ້ອງລຸກຂຶ້ນມາ ປັນຍາຊົນນັ້ນນະ, ຕ້ອງລວມຈິດລວມໃຈກັນ, ເວົ້າຄວາມຈິງສູ່ລູກສູ່ຫຼານຟັງ, ເຕົ້າລວມລູກຫຼານໃໝ່, ແທນທີ່ຈະໄປອອຍອອເຊາະເລຍນ້ຳໃຕ້ສອກເຂົານະ, ແລ່ນໄປເອົາໃບຍ້ອງຍໍສັນລະເສີນຫັ້ນນະ. ຂ້າພະເຈົ້າເບື່ອໜ້າຄົນໄປຮັບໃບຍ້ອງຍໍນະ, ເອົາໃຫ້ຊື່ໆ ຂ້າພະເຈົ້າຍັງບໍ່ເອົາ. ຂ້າພະເຈົ້າເຄີຍໄດ້ຢູ່ເມືອງລາວພຸ້ນນະ ໃບຍ້ອງຍໍນະ, ເອົາໄປເຊັດກົ້ນພຸ້ນ, ເອົາໄປເຮັດຫຍັງ? ມັນເຮັດຫຍັງບໍ່ໄດ້ໃບຍ້ອງຍໍນະ, ແລ້ວແລ່ນໄປເອົາຫຍັງ? ໜ້າດ້ານໜ້າມຶນໄປຮັບໃບຍ້ອງຍໍເຂົາ. ເຂົາສ້າງໃຫ້ເຈົ້າຜິດກັນ, ເຂົາສ້າງໃຫ້ເຈົ້າແຍກກັນ, ເຈົ້າລະໄປຮັບໃບຍ້ອງຍໍຂອງພວກໂຈນ. ຢາກເປັນໂຈນນຳເຂົາຫວາ? ຢາກເປັນທໍລະລາດນຳເຂົາຫວາ? ຢາກເປັນຄາດຕະກອນນຳເຂົາຫວາ? ຈັ່ງໄປຮັບໃບຍ້ອງຍໍເຂົາ. ຄົນເຮົານີ້ກໍບໍ່ມີປັນຍາເນາະ, ບໍ່ມີສະຕິເນາະ, ບໍ່ມີຄວາມຄິດເນາະ. ອັນນີ້ແຫຼະ. ດັ່ງນັ້ນ ພີ່ນ້ອງເມືອງຝຣັ່ງນະ ທົບທວນໃໝ່ເດີຄວາມຄິດ, ພວກທ່ານເປັນປັນຍາຊົນ. ເປັນປັນຍາຊົນ, ຢ່າຊິກາຍເປັນປັນຍາສົນເດ້, ຢ່າຊິສັບສົນເດ້. ໃຫ້ພວກທ່ານຄົ້ນຄວ້າດີໆ. ຂ້າພະເຈົ້າເວົ້ານີ້ບາງເທື່ອກໍຕຳໃຈ, ບາງຄົນກໍອາດຈະຄຽດ, ແຕ່ຟັງຄັກໆແລ້ວບໍ່ເປັນຕາຄຽດເດ້ພີ່ນ້ອງ. ໃບຫຼອກໃຊ້ແມ່ນບໍ່? ຂ້າພະເຈົ້າເວົ້າຖືກໃດ໋. ເຈົ້າໜີຕາຍຈາກເຂົາ, ໂຈນມັນໄລ່ຂ້າແລ້ວ, ເຈົ້າບໍ່ຕາຍ, ເຈົ້າຂ້າມນ້ຳຂອງໄປວິດ. ເຈົ້າໄປຢູ່ໜອງຄາຍ, ມັນກໍໄລ່ຈູດຢູ່ໃນສູນ. ມັນຈູດສູນໜອງຄາຍ, ມັນຈູດສູນນາໂພ, ມັນບໍ່ໃຫ້ເຈົ້າມີບ່ອນຢູ່ບ່ອນກິນ, ມັນນຳຕັດຮາກຖອນໂຄນ, ມັນນຳເດຣາຊິເນ, votre famille, votre racine, il voulait tout déraciner, que vous disparaissez dans leur vue. ເຫັນບໍ່ລະ? ເຈົ້າພັດຍັງຊິບໍ່ມີຫົວໃຈ. ເຂົາເດຣາຊິເນຮອດໂຄດຮອດເຊື້ອເຈົ້າ, ຂ້າລ້າງໂຄດ, ເອົາພໍ່ເອົາແມ່ ເອົາເຈົ້າເອົານາຍໄປຂ້າ, ຫາເລື່ອງຈັບກຸມຄຸມຂັງ, ຫາເລື່ອງໃສ່ຮ້າຍປ້າຍສີ, ຍຶດຊັບຍຶດສິນ, ໜີມາຮອດເມືອງຝຣັ່ງແລ້ວ 40 ປີຕໍ່ມາ ກັບຄືນເມືອປ່ຽນປາກປ່ຽນໃຈວ່າ ໂອ້ຍ ຜູ້ນຳເພິ່ນດີແທ້ໆ, ຜູ້ນຳເພິ່ນສະຫຼາດແທ້ໆ, ທ່ານນັ້ນກະລວຍ, ທ່ານນີ້ກະລວຍ, ລັດຖະມົນຕີຄົນນີ້ກະລວຍ, ລັດຖະມົນຕີຄົນນັ້ນກະລວຍ ວ່າຊັ້ນ. ພີ່ນ້ອງຂອງຂ້ອຍກໍໄດ້ເປັນລັດຖະມົນຕີ, ເກືອບໄດ້ເປັນລັດຖະມົນຕີ ເພິ່ນວ່າ. ຍົນພັດຕົກຕາຍກ່ອນ ພັດວ່າ. ເກືອບໄດ້ເປັນລັດຖະມົນຕີ ພັດຖືກເຂົາເບື່ອຕາຍກ່ອນ. ເກືອບໄດ້ເປັນລັດຖະມົນຕີ ຍ້ອນວ່າຢາກໄປເປັນລັດຖະມົນຕີ, ຍ້ອນວ່າເພິ່ນມີຄວາມຮູ້, ເພິ່ນຊິໄປໃຊ້ຄວາມຮູ້ຢູ່ເມືອງລາວ. ຫຼາຍບັກເປັນແບບນັ້ນ, ຂ້າພະເຈົ້າຮູ້, ແຕ່ຂ້າພະເຈົ້າບໍ່ທັນໄດ້ເປີດຊື່ມັນ. ດຽວຂ້າພະເຈົ້າຊິເປີດບັນຊີນະລົກ ພີ່ນ້ອງ. ພີ່ນ້ອງລູກຫຼານເຫັນພວກທີ່ກັບໄປຈາກຝຣັ່ງເສດທີ່ໄປອວດໄປອ້າງນັ້ນນະ, ສອນມັນໃຫ້ແດ່ເດີ. ດຽວຊິເປີດບັນຊີໃຫ້ເດີ. ໃຜກໍຕາມ ເປີດບັນຊີນະລົກໃຫ້, ເອົາຈົນນະລົກແຕກພຸ້ນພີ່ນ້ອງ. ພວກລິງທັງຫຼາຍ, ລູກຫຼານຢູ່ເມືອງລາວສອນໃຫ້ແດ່ເດີ. ພວກມັນຕາຍບໍ່ຫຼາບ, ລິງນ້ອຍບອກແດ່, ເຂົາຕາຍບໍ່ຫຼາບ. ເຂົາຢາກກັບຄືນເມືອຕາຍໃນເງື້ອມມືຂອງພວກຄອມມິວນິດອີກ. ເຂົາຢາກກັບຄືນເມືອຕາຍໃນເງື້ອມມືຂອງຜະເດັດການອີກ. ຜະເດັດການບໍ່ໄດ້ສຳນຶກຫຍັງຈັກດີ້. ຂ້າຄົນມາຕັ້ງເທົ່າໃດກໍບໍ່ໄດ້ສຳນຶກ. ມີໝໍໜຶ່ງມາຈູດສູນນາໂພ ຕັ້ງແຕ່ຕອນມັນອາຍຸ 18 ປີ. ດຽວນີ້ໄດ້ຮັບສາລະພາບວ່າຕົວເອງເປັນຜູ້ຈູດສູນນາໂພ. ເສຍໃຈທີຫຼັງ ໄປທຳລາຍພີ່ນ້ອງໂຕເອງ ເບິດເນື້ອເບິດຕົວ, ສົ້ງຄາຄິງ ເສື້ອຄາຄິງ, ເຫຼືອແຕ່ເຮືອນຮ້າງ, ເຫຼືອແຕ່ໄຫຄູລູໂຄໂລຢູ່ໄຟຈູດ. ປານນັ້ນຍັງບໍ່ມີຫົວອົກຫົວໃຈ. ພວກລາວບໍ່ມີຫົວໃຈ, ບໍ່ມີຫົວໃຈ. ແມ່ນແກ້ວມິກ. Je dis la vérité. J'ai pas caché du tout. J'ai tout dévoilé. La vérité, c'est la vérité. ເຫັນບໍ່ລະພີ່ນ້ອງ? ເຂົາຮ້ອງວ່າບໍ່ມີຫົວໃຈ. ເຂົາໄລ່ຂ້າໄລ່ແກງໄລ່ຈູດໂຕເອງຢູ່ໃນສູນ, ຕົກທຸກໄດ້ຍາກລຳບາກກາກກຳ, ເງິນກີບໜຶ່ງກໍບໍ່ມີ, ແມ່ນບໍ່ເພັດສະຫວັນ? ເງິນບາດໜຶ່ງກໍບໍ່ມີ, ຕ້ອງໄປເປັນຂ້ອຍຂ້າມາໃຊ້ ຮັບຈ້າງຮັບບາຍ ພໍໄດ້ກິນໄດ້ຢູ່, ພໍລອດລົ້ມລອດຕາຍ, ລອດມາຮອດປະເທດທີສາມແລ້ວ, ຄຳເວົ້າຄຳໜຶ່ງກໍບໍ່ເຄີຍສອນລູກສອນຫຼານ, ບໍ່ໄດ້ບອກໃຫ້ລູກຮູ້ຫຼານຮູ້, ຍັງພະຍາຍາມປິດບັງສຸມເຊື່ອງໄວ້ອີກ. ຄວາມຈິງປິດບັງມາ 50 ປີ, ລູກຫຼານບໍ່ຮູ້ອີ່ຫຍັງເລີຍ, ໄມ່ຮູ້ອີໂໜອີເໜ່ອະໄລເລີຍ ວ່າພໍ່ຍ່າຕາຍາຍຕົວເອງມາຈາກໄຫນ, ເປັນອະໄລຈຶ່ງໜີໄປເຖິງປະເທດຝຣັ່ງເສດ, ກໍໄມ່ເຄີຍພູດ. ລູກຫຼານກໍໄມ່ຮູ້ຈັກວ່າພໍ່ຕາຜູ້ໃຫຍ່, ພໍ່ໃຫຍ່, ພໍ່ລຸງເປັນອະໄລ, ທຳໄມພໍ່ໃຫຍ່ມາເມືອງຝຣັ່ງເສດນະ? ໄປຮຽນສັງຄົມຂອງເມືອງຝຣັ່ງອີກ.